ምን አስመራ ለመርከዙ ተለፍዝዮን ኤርትርያ ቃድረት ሰላመትና እንቀድም። ሓይሳም ወሓይሳት መተቅብለትና ከፎ አምሴኩም። ዮም 8 ጁን 2026 ሰዓት 8 ጋብለ ናይ እለ ሰዓት አክባር ቀበት ዐድ ወካርጅ ግነቀድምቱ ከማ ኢዱ በረስ አክባር ግል አስተብዴ። ርኢስ ኢሳያስ አፈወርቂ ወርኢስ ዐብዱልፈታሕ አሲሲ ህድግ ወደው። ኤረትርያ ዲብ ናይሮቢ ኬንያ ዲበ ገብአ ሳምናይ ወዕለ ለጅነት ቴክኒክ ጌምየይት ዓፍየት ምፍጋር ጸሓይ አፍሪቅያ ሻረከት። መድረሰት ሐርስ ወቴክኒክ ሐጋዝ 126 ደረሳይ እብ ሸሃዳት አድሐረት። ምን አክባር ካርጅ፣ ሜርሐት ፈረንሳ፣ ብሪጣንያ ወጀርመን፣ ሜርሐት ዩክሬን ወሩስያ ህድግ ዱቅሪ እግል ልግባእ ለትቀደመ ይማም ከም ለአዩዱ ሸርሐው። ርኢስ ሺ ጂንፒንግ እት ቅብለት ኮርያ ናይ ክልኤ አምዕል ዝያረት ሽቁል ወደላ። እትሓድ ኦሮባ እግል ኢራንይን አፍራድ ወመአሰሳት ለአመመ መኔዕ ሐዲስ ቀረረ። አርእስ አክባር ታብዕ ጸናሕኩም፣ ዲብ ተፋሲል አክባር ግነትዓዴ። ርኢስ ኢሳያስ አፈወርቂ ወርኢስ ዐብዱልፈታሕ አሲሲ ህድግ ወደው። ተቅሪር ግል ሀለ ግናቱ ዓሽ ዑስማን ግል ተቀድሞ። ርኢስ እስያስ አፍወርቂ ወርኢስ ዐብደልፋታሕ አልሲሲ ዮም ዲብ አልቃሂራ እንዳ መሕበረው ዲብ ናይ ክልኤ ለጅሀት ግዋሬ ወናይ መንጠቀት ወዓለም ቅደይ ለረከዘ ህድግ ፋይሕ ወደው። ዲብ ዕላቃት ክልኤ ለጅሀት ርኢስ እስያስ ወርኢስ አልሲሲ ናይ ታሪክ ወሕውትነት ዕላቀት ኤረትርያ ወመስር ዲብ አትወቀለት ደረጀት ወናይ መዓወነት መርሐለት እግል ትዕቤ፣ ዲብ መጃላት እቅትሳድ፣ ስያሰት፣ ዲፕሎማስየት ምስዳራት ሳብት እግል ልትነሳእ እበ ከስስ ዲበ ገብአት መፋህመት ለትባጽሐ እትፋቅያት ዲብ ርዝቅ ዓሳ፣ ብንየት ተሕትየት ሚናት ወመዋሰላት እግል ልትከደም እግለ ከስሰን ጅሃት መምርሕ ሀበው። ርኢስ እስያስ ወርኢስ አልሲሲ እምበል እሊመ ዲብ መንጠቀት በሐር ቀያሕ፣ ምግባይ ምፍጋር ጸሓይ፣ ቀር አፍሪቅያ ወዓለም ናይ ሕበር አህምየት ዲበቡ ናይ እቅትሳድ፣ ስያሰት፣ ዲፕሎማስየት ወአምን ቅደይ ወተጠውራት ናቀሸው። ዲበ ህድግ እብ ጀህት ኤረትርያ ወዚር ካርጅየት አሰይድ ዑስማን ሳልሕ ወመስኡል ሽኡን ተንፊዝየት ሰፋረት ኤረትርያ ዲብ መስር አሰይድ አማን ዐብደልዋስዕ፣ እብ ጀህት መስር ህዬ ወዚር ካርጅየት ዶክተር በድር ዐብደልዓጢ፣ ወዚር መዋሰላት ወሰፊር መስር ዲብ ኤረትርያ ሓድራም ዐለው። እሊ ክእነ ዲብ እንቱ፣ ወዚር ዑስማን ሳልሕ ወወዚር በድር ዐብደልዓጢ ዲበ ወደው ህድግ፣ ዲብ ተፋሲል ፈዓልየት ናይለ ርኢስ እስያስ ወርኢስ አልሲሲ ለሀድገው ዲቡ ጋራት ጋመው። ቀደም ለህድግ ርኢስ ጀምሁርየት መስር ዐብደልፈታሕ አልሲሲ እግል ርኢስ እስያስ አፍወርቂ ዮም 8 ጁን ከብቴ ረስምየት ወደ እግሉ። سلام دولة إريتريا! سلام! እተ አድሐ ባካት ሰር አምዕል ዲብ ዴዋን ሕኩመት አልእትሓድያ ለገብአት ናይ ሕሽመት ሰላም ወአሴራር እቡ ለትሌት ዓደት አናሺድ ወጠን ኤረትርያ ወመስር ቀደማ። ርኢስ እስያስ ናይ ሰለስ አምዕል ዝያረት ሽቁል እግል ሊዴ ሰንበት ዐባይ 7 ጁን አልቃሂራ አታ። ሐምደኪ ዓሽ ዑስማን። ዲብ ብዕድ ከበር ምን ንትዓዴ፣ ኤረትርያ ደሐን ዓፍየት ወስያደት አፍሪቅያ እብ ዳይም ወሐዲስ ዘበን ዲብ ዓፍየት እማት ወአጀኒት አወላይ ደረጀት መራዐየት ዓፍየት ጠወሮት እበ ትብል ስቅራት ምን ዮም 3 እስክ ዮም 5 ጁን ዲብ ናይሮቢ ኬንያ ዲበ ገብአት ሳምናይ ወዕለ ለጅነት ቴክኒክ ጌምየይት ዓፍየት ምፍጋር ጸሓይ አፍሪቅያ ሻረከት። ሰፊር ኤረትርያ ዲብ ኬንያ ሰይድ በየነ ርእሶም ዲብ ለአስመዐያ ከሊመት፣ ኤረትርያ ጠወሮት አወለይት ደረጀት መራዐየት ዓፍየት ለረክበቱ ተጃርብ ወለሰጀለቱ ዐውቴ እንዴ ዘክራ፣ ኤርትራ ሕኩመት መትነፋዕ ከደማት ዓፍየት አስክ ለሬመ ድዋራት ዐድነ እግል ትትአከድ ወድዩ ለህሌት ዶር ዓፍየት እማት ወአጀኒት እግል ተአድምን ዲብ መታብዐት ቀደም ወግረ ወሊድ ዲብ ድዋራት ሬም ዐመሲ ለጸንሐቱ መራክዝ ለተሀየበ ድሩስ መራዐየት ወሊድ ወስጁል ለሀለ ፍገሪት እበ ከስስ ሸርሕ ፋይሕ ሀባ። ዲብ መጃል ዓፍየትመ ዲብ በርናምጅ ወጠንየት ፍድኢት ወመቅርሕ ሕበር ሕማማት አጀኒት ለሰጀለት ዐቦት ዲበ ደቃብ ዓፍየት አጀኒት እግል ልፍያሕ ወፍድኢት ዶር ዐቢ ከምሰል ቀደመት ለሐበረ ሰፊር በየነ፣ ፍገሪት ዓፍየት ሙጅተማዕ ምስል ተዕሊም፣ ማይ ወሐርስ፣ ሙነት ወመሳክብ ለገይስ ሰበት ቱ፣ ሕኩመት ኤረትርያ እትሊ መጃል እሊ መቅርሕ በርናምጅ እንዴ ሰርገለት አው ሰርግል ከምሰል ህሌት ወደሐ። ለእብ መርከዝ መራቀበት መዳፈዐት ሕማማት አፍሪቅያ ለዳላ ወካይል አንፋር ድወል፣ መአሰሳት መንጠቀት፣ ሰብ ምህነት ዓፍየት ወሰብ ሽርከት ዐማር ለሻረከው እቱ ዋዕላ፣ ዲበ ደቃብ ደማነት ዓፍየት ዳፍዖት መዳሊት እግል ገሽለት ሕማማት ስን ዓፍየት እማት ወአጀኒት፣ አጥፈሖት ከደማት ፍድኢት አወላይ ደረጀት መራዐየት ዓፍየት ለረከዘ አርእስ እቱ ለትሀደግ ዲብ ህለ፣ ኤረትርያ ህዬ ዲበ ጋራት ገብእ ለህለ ጅሁድ እግል ትስዴ መዳላዩ አከዳ። መድረሰት ሐርስ ወቴክኒክ ሐጋዝ 126 ደረሳይ እብ ሸሃደት አድሐረት። ለአድረሰቶም አው ተደርሶም ለዐለት 50፣ ዐፍወን፣ ተደርሶም ለዐለት 45 አንሳት ለብቶም 126 ደረሳይ ዲብ ዮም 6 ጁን አድሐረት። መስኡል ለመድረሰት መምህር መልአከ ብርሃነ ዲባ ቀደመያ ከሊመት፣ ለአድሐረው 34 ዕልም ሐይዋናት፣ 34 ዕልም ነባት፣ 23 አግሮመካኒክ፣ 35 ሕፍዘት ማይ ወትርበት ወዐማር ጀሪፍ ከምሰል ደርሰው እንዴ ሐበራ፣ እበ እሉ ከስበው ዕልም ናይ ለመድ ሐርስ ዲብ ቴክኖሎጂ ጥዉር እግል ለዓቡ፣ ዲባ ልትቀደሞ አው እተ ልትየመሞ እቱ ሽቁል ህዬ መቅደረቶም እግል ለዓቡ እግል ልጅሀዶ ትፋና። ዲብ ውዛረት ተዕሊም ሙዲር ዓም ቅስም ቴክኒክ ወተዕሊም ምህነት ወድሩስ ወቴክኒክ ወምህናት አሰይድ ተስፋይ ስዩም እብ ጀህቱ፣ ለትደሐረው አሰናይኩም ሐቆለ ቤለዮም ለከስበው አምር ስልፍ ዴኮን ናይ ደንጎበ ከም ኢኮን እንደ ፈህመው ናይ ምህነት ቅድረቶም እብ ሽቁል ወብሑስ እግል ልጠውሩ ዲብ ዐማር ዶሮም እብ ቀልብ ናስሕ ወዶሮም እግል ልቀድሞ ከምሰል ወጅብ ሸርሐ። እብለ ለአድረሰዎም ሸዐብ ወሕኩመት እብ ዕጹፋት ፈኮም እግል ልፍደዎም ወለእሉ ደርሰው ምህነት እብ ፍዕል እግል ልሽቀው እቡ ዱልያም ከምሰል ህለው ለሐበረት ወኪለት ለትደሐረው ዲብ መድረሰት እባ ገብአ እግሎም መራዒት ወለከስበው አክላቅያት ወደማነት ኖስ ሐመደት። ሙዲር ሙዲርየት ሐጋዝ አሰይድ እድሪስ መሐመድ ሓምድ ህዬ ለትደሐረው ምህነቶም እባ እንደ ትነፈዐው መስኢት ሸዐብ ወሕኩመት እግል ለአታሞ ወአርዛቅ ሐርስ እግል ለሐንፍሎ ወእተይ እግል ለዓቡ መስአል ሰኔት እግል ልግብኦ መክራ። ንቃጥ ውቁል ለአምጸው መድሕረት ምን ለትፈናተው መስኡሊን ጀዋእዝ ልትከበቶ ዲብ ህለው፣ ዲብ ሰነት 1979 ሽቁል ለአንበተት መድረሰት ሐርስ ወቴክኒክ ሐጋዝ፣ ዲብ 25 ደውረታ አስክ እላ 141 አንሳት ለብቶም 3060 ደረሳይ ከምሰል አድሐረት ወሳይቃ ለሐብር። እት ሙዴርየት በሪክ ምን 3 እስክ 6 ወርሕ ምህነት ለአድረሰቶም 275 ሻብ ዲብ ዮም 6 ጁን ደሐረው። ለደርሰው አምር ክቱብ፣ ናይ ፍልም ዳይሬክቲን፣ አግቡይ ክታበት አሽዓር ወቅሰስ፣ አወላይ ራድኢት እብ ፍዕል ወሸርሕ ደርሰው። ሙዲር ሙዴርየት በሪክ አሰይድ ተስፋ ፍስሐጽዮን እብ ጀህቱ ለደርሰው ለከስበው ምህነት እብ ሽቁል እግል ልጠውሩ ወምስተቅበሎም እግል ለአድምኖ ሐቆ ለትፋቀዳ ለድሩስ ለነዘመ መሕበር ወጠን ሸባብ ወደረሳ ወሰብ ሽርከቱ ሐመዳ። መስኡል መሕበር ወጠን ሸባብ ወደረሳ ሰይድ ሳምሶም ክፍሌ ህዬ ምህነት ባቅዕ ለከስበ ሻብ ዲብ ብንየት ወጠን ዶር ከምሰልቡ እንዴ ሸርሐ ለደርሰው ለከስበው ድሩስ እብ ሽቁል እግል ልጠውሩ ትፋና። እስክ ለታብዑ ለጸናሕኩም አኽባር ቅበት ዐድ ሐቆለ መትዓደይት እብ አኽባር ካርጅ እግል አቅብለኩም። መርሐባ ብኩም እብ ድግማን ዲብ አኽባር ካርጅ እግል ንትዓደ። ሜርሐት ፈረንሳ፣ ብሪጣንያ ወጀርመን ሐርብ ዩክሬን እግል ልብጠር ፍንገ ርኢስ ቭላድሚር ዘለንስኪ ወርኢስ ቭላድሚር ፑቲን ህድግ ዱቅሪ እግል ልግባእ ይማም ለትቀደመ ከም ለአዩደ ሸርሐው። እሊ ለተሐበረ ርኢስ ውዘራእ ብሪጣንያ ኬር ስታመር ወርኢስ ፈረንሳ ኢማኑዌል ማክሮን፣ ቻንስለር ጀርመን ማለ 7 ጁን ምስል ርኢስ ዩክሬን ቭላድሚር ዘለንስኪ ዲብ መዲነት ለንደን ዲበ ወደዉ እጅትማዕ ሻፍግ ቱ። ለሜርሐት ዲበ አፍገረዉ ሸርሕ ሕበር ዝያድ 4 ሰነት ለአተላለ ሐርብ እግል ልብጠር ለትበጽሐ ለገብአ ልግበእ እትፋቅ ሰላም እግል መሳልሕ አምን እትሓድ ኦሮባ ዲብ ሕሳብ ለአተ እግል ልግበእ ከምሰል ወጅብ አተንበሀው። እሊ ክነ ዲብ እንቱ ሩስያ እብ ምሳይላት ወሰዋጌን ለአለበን ጣኢራት ዲብ መዳይን ዩክሬን ለወዴቱ ህጁም ሰቀው። ርኢስ ቻይና ሺ ጂንፒንግ እት ቅብለት ኮርያ ናይ ክልኤ አምዕል ዝያረት ሽቁል እግል ሊዴ ዮም መዲነት ፒዮንግያንግ አታ። ርኢስ ሺ ዲብ መከረይ ጣኢራት ፒዮንግያንግ ዲባ በጽሐ ዲቡ ወክድ ርኢስ ኪም ጆንግ ኡን ወውቁላም ሰብ ሰልጠት ሕኩመት ቅብለት ኮርያ ከብተ ናይረት ወደው እግሉ። እትላ ክልኤ አምዕል ለትገብእ ዝያረቱ ርኢስ ሺ ምስል ርኢስ ኪም ዲብ ጠወሮት ዕላቀት እቅትሳድ ዲፕሎማስየት ድወል እግል ልህደግ ከምሰልቱ ልትሐበር ህላ። እምበል እሊ ለሜርሐት ዲብ ናይ መንጠቀት ወዐለም ቅደይ አግደ ህዬ ዲብ ቀድየት በርናምጅ ነወዊ ቅብለት ኮርያ ወመሻክል ሽብህ ጀዚረት ኮርያ እግል ልህደጎ መስኢት ህላ። ርኢስ ሺ እትላ ዝያረት ወደ ለህላ ሰኖታት ሐቆላ ርኢስ ዶናልድ ትራምፕ ወርኢስ ቭላድሚር ፑቲን በንበን ዲብ መዲነት ቤንጊን እታ እንደ ትከበተው ሐቆላ ሀድገው ቱ። ርኢስ ሺ ዲብ ቅብለት ኮርያ ዝያረት ወደ ሐቆ 7 ሰነት እግል ሰልፍ ኢነቱ ቱ። ርኢስ ቅብለት ኮርያ ኪም ጆንግ ኡን ቻይና እብ መናሰበት 80 ዝክረት ናይላ ዲብ መደት ካልኣይ ሐርብ ዐለም ዲብ ጃፓን ለረክበት ዐውቴ ዲብ ወርሕ ሰብተምበር 2025 ዲበ ወዴቱ ዒድ ከምሰል ሻረከ ለልትፈቀድ ቱ። ናይ ደንጎበ ኸበር። እትሓድ ኦሮባ እግል ኢራንይን አፍራድ ወመአሰሳት ለመንዕ አው ለአመመ መነዕ ሐዲስ ቀረራ። ለቀራር ውዘራእ ድፋዕ አንፋር እትሓድ ኦሮባ ዲብ ዮም 8 ጁን ዲብ ቆጵሮስ ዲባ ወደዉ እጅትማዕ ቱ ለሐልፋ። ለትመንዐው ዲብ ከረዕ ዲብ ኸጥ እስትራቲጂ ሆርሙዝ ለገብእ ሑር ሐረከት መራክብ ትጃረት ወሐምረጎት እድንያይ አምን ትጃረት ከምሰል ሻረከው መስኡለት ዐግል ካርጅየት እትሓድ ኦሮባ ካጃ ካላሳ አትአመረት። እሊ መነዕ ሐዲስ እግለ ማል እግል ልጀምድ ወሰፈር ለከልእ ወራታት ትጃረት ለመንዕ ከምሰልቱ ልሸረሕ ሀላ። እትሓድ ኦሮባ ዲበ ሐልፋ ወርሕ ማርስመ ዲብ ዝያድ 19 ነፈር ወመአሰሳት ኢራን መነዕ ከምሰል ቀረረት ለልዘከር ቱ። እትሓድ ኦሮባ አስክ እለ እብ ዓመት ዲብ ዝያድ 262 አንፋር ወ53 መአሰሳት ኢራን መነዕ ቅሩር ከምሰል ህላ ልትሐበር። ሓይሳም ወሓይሳት መተቅብለትና አኽባር እንዴ ነተምም፣ አርእስ አኽባር እንተ ደገምና ንሰራሕ ምንኩም። ርኢስ ኢሳያስ አፈወርቂ ወርኢስ ዐብዱልፈታሕ አሲሲ ህድግ ወደው። ኤረትርያ ዲብ ናይሮቢ ኬንያ ዲብ ለገብአ ሳምናይ ወዕለ ለጅነት ቴክኒክ ጌምየይት ዓፍየት ምፍጋር ጸሓይ አፍሪቅያ ሻረከት። መድረሰት ሐርስ ወቴክኒክ ሐጋዝ 126 ደረሳይ እብ ሸሃዳት አድሐረት። ሜርሐት ፈረንሳ፣ ብሪጣንያ ወጀርመን፣ ሜርሐት ዩክሬን ወሩስያ ህዱግ ዱቅሪ እግል ልግባእ ለትቀደመ ይማም ከም ለአዩዱ ሸርሐው። ርኢስ ቻይና ሺ ጂንፒንግ እት ቅብለት ኮርያ ናይ ክልኤ አምዕል ዝያረት ሽቁል ወደ ህላ። እትሓድ ኦሮባ እግል ኢራንይን አፍራድ ወመአሰሳት ለአመመ መነዕ ሐዲስ ቀረራ። ግለ መታብዐትኩም ዲብ ሐመድ ግልዮም ምሴት ዱሉይ ለዐለ አኽባር ቀበት ዐድ ወካርጅ ዲብ እላ ነአተምም። ምስል ለተሌ በርናምጅነ ምሴት ኬር ወበርከት።